ሰላመትና ትትቀበቶ ትረይም ወቅሩብ እንደጋኩም በርናምጅና ታብዕ ለህሌኩም ሓይሳም መተቅብለት ቴሌቪዝዮን ኤርትርያ እንደትሌኮ አኽባር ቀድም ግልኩም ወክማል ሙድሄ ሰልፍ ለዓባይ ርእሱም። ውቁል ልኡክ ኤርትርያ ግብለት ሱዳን ዝያረት ወዲ ሀላ። እት አቅሊም ጋሽ ባርካ ከደማት ዓፍየት ዐቦት ለርኤ። እት አቅሊም ምግብ ተእሂል እዳሪን ተህየባ። ሩስያ ወዩክሬን እግል ሰብ ደሓን መናግእ ፈትሓ። ብሩንዲ አንፋር ዴሻ ዲብ ሶማል ክም ሞተው ሸርሐት። እት ዒራቅ ሓለት ጀው እኪት መሻክል ዓፍየት ሰበበት። አርእስ ለአኽባር ታብዖ ጸናሕኩም፣ አዜ ዲብ ተፋሲሉ። እብ ወዚር ኻርጅየት አሰይድ ዑስማን ሳልሕ ወጌምያይ ርኢስ አሰይድ የማነ ገብረአብ ለቄመ ውቁል ልኡክ ኤርትርያ ልእከት ርኢስ ኢሳያስ አፈወርቂ ዲብ ርኢስ ጅምሁርየት ግብለት ሱዳን ሲልቫ ኬር ሚያርዴት ዮም ዲብ ጁባ አብጽሐ። ርኢስ ኢሳያስ ዲብ ልእከቱ ምን መደት ግድላ ሸዐብ ግብለት ሱዳን እግል ሐቅ ተቅሪር መሲር ለአንበተት ታሪካይት ዕላቀት ሕውትነት ሸዑብ ኤርትርያ ወግብለት ሱዳን እብ ድግማን አከደ። ርኢስ ኢሳያስ እብ ተውሳክ ሰዳይት ኤርትርያ ሳብተት እግል ስያደት ግብለት ሱዳን ወግብለት ሱዳን ቀድያት ጅዋሃ እምበል መትአታታይ ካርጅ እግል ትባልሕ ለባቱ ሐቅ አከደ። ርኢስ ሳልቫ ኬር ለኢልትበደል ወበናይ መብዳእ ኤርትርያ ሐቆ ለሐመዳ፣ ልኡክ ኤርትርያ እብ ሰበት ተጠውራት ዐዱ ዲብ ሀበዩ ተውድሕ ግብለት ሱዳን ተሐድያት ምንማባ ዲብ ሄራር ሰላም መስኮበት ወመትቀዳም ሰኒ ትሄርር ክም ህሌት ሸርሐ። ክልኢቶም ለጀት እብ ተውሳክ ዲብ ናይ መንጠቀት ተጠውራት ሐቆ ለወደው ህድግ እግል አደቀቦት ዕላቀት ክልኤ ለጀሀት ወመንጠቀት አተፈቀው። ዲብ ህድግ ሰፊር ኤርትርያ ዲብ ጅምሁርየት ግብለት ሱዳን አሰይድ ዮሐንስ ተክለሚካኤል ሹሩክ ዐለ። ውዛረት ዓፍየት መአሰሳት ዓፍየት አላት ጥዉር እንደ ተዓንደቀያ ከደማተን እግል ልጠውራ ወእግል ልፊሓ ወድዩ ለጸንሐ ክዳማት ፍገሪት ክምሰል ትረከበት ምኑ ሙዲር ፈርዕ ውዛረት ዓፍየት አቅሊም ጋሽ ባርካ ዶክተር ሐየሎም ኪዳነ ሐበረ። እብ ፍንቲት ዲብ ሰነት 2020 ወ2021 ዲበ አቅሊም ለህለያ እስብዳልያት ዕያዳት እግል ፈሐስ ወሳርዮት ሕማማት ለሰደ መምርሕ ምህም እግል ኢጹራ ወጣቀት ጸሓይ እግል ትግባእ እግለን ሰበት ቀድረያ ልትህየብ ለዐለ ክዳማት ደረጀቱ ክምሰል ትወቀለት አብርሀ። ቲት እስብዳልየት መርጃዕየት ባርንቶ ለእብ ደረጀት ወጠን ትበጸሐት በቃዓት አላት ወምስሉ ለገይስ አላት ጥዉር ዱሉይ እተን ክም ሀላ ለሸርሐ ዶክተር ሐየሎም፣ ሸዐብ ለአቅሊም ለትወቀላ ክዳማት እግል ልርከብ ዲብ አስመራ ገይስ እቡ ሰበብ ክምሰል አለቡ አትአመረ። ለዱሉይ ሀላ አላት እበ ከሰስየ እግል ፈሐስ ሕማማት ለገብእ ክምሰልቱ እንደ ሐበረ፣ ተጠውራት እግል መታብዐት ሕማም ስከሪ፣ ሕክምና አንያብ ለገብእ እተ ክምሰሉመ እግል ክዳማት ውላደት ወዐመልያት ለሸቀ አላት ክም ከምክም ሸርሐ። ዮም እት መራክዝ ፍሑስ አቅሊም ምግብ እባ ገብአ ፍሑሳት ላቦራቶሪ ክልኦት መዋጥን ኮሮና ቫይረስ ክም ረክበዮም ተአከደ። መሳክቦም ህይ ኦሮት ምን ቁሸት ወሐቴ ምን ገዘ ባንዳ ቶም። ወአሳስ እሊ ዓም ብዝሔ ለኮሮና ቫይረስ ለረክበዮም መዋጥኒን አስክላ 9737 ባጽሕ ሀላ። 9631 ምኖም እንደ ሐየው ለትሳርሐው፣ 103 ለሞተው፣ ሰለስ ህዬ አስክላ ሐን መርዓየት ለህለው ቶም። ውዛረት ዓፍየት 5 ማዮ ሰነት 2022። እዳረት አቅሊም ምግብ እግል አርበዓ ሙደራእ ሙዴርያት፣ መመቅርሐት ሽቅል ወመስኡሊን አፈርዓት ወውሕዳት ዲብ አሳሲ ምህሮ ቴክኖሎጂ ወንዛም ሐብረ ለረከዛ ናይ ኦሮት ወርሕ ተእሂል ነዘመት። ዲብ ዮም 5 ማዮ እባ ገብአት ዓደት መድሐራት፣ መስኡል ቅስም እሕሳእያት ወንዛም ሐብሬ ጆግራፍየት አቅሊም ምግብ አሰይድ ቴድሮስ ተክለ ዲብ ቀደመየ ከሊመት፣ ለተእሂል አምር ወበቃዓት ናይላ ስኒን ብዙሕ ዲብ ሽቅል ለጸንሐው መስኡሊን እንደ ዐባ፣ ለለአደምዕ ክዳማት እግል ልትአከድ ለአመማ ክምሰልቱ ሸርሐ። ወኪለት ለዳሕሮ እብ ጀሀታ ለተእሂል ምነ ዐቦት መቅደረት ምህነት ወኬን ለትገይስ ተርጀመት ክምቡ እንደ ሐበረት፣ እሊ እግል ልትሐቀቅ ለከድመው ሐቆ ለሐመደት እበ እሉ ከስበው ምህነት ለሔሰት ክድመት እግል ለሀቦ መዳለያም አከደት። ሓክም አቅሊም ምግብ አሰይድ ፍስሃየ ሀይለ ዲብ አስመዐያ ናይ ካቲመ ከሊመት ሄኒ፣ ለደርሰው አሰናይኩም ሐቆ ለቤላ ለተህየባ ተእሂል እብ ደረጃቱ እግል ለአተላሌ ወደርሰው እብ ሸቅል እግል ልጠወሩ መክረ። ማሕበር ወጠን ምስኩናም ዐቅል ወዐቦት ኤረትርያ፣ አጀኒት ምስኩናም ለረፍዐ 2265 ዓኢላት፣ 1.3 ሚልዮን ናቅፋ ለዐውላ ሰዳይት መዋድ ወደ እግለን። እተ ማሕበር መስኡለት መትነዛም ወመታብዐት አቃሊም አሰይዳ ይርጋአለም የዕብዮ እግል ኤሪና ዲባ ለሀበት ሐብሬ፣ ለሰዳይት ምን ኩሉ አቃሊም ለትሌለያ ዓኢላት ጉድዓት ክምሰል ተህየበት እንዴ ሐበረት፣ እት መናበረተን ለሰድየን ሓጃት ነዳፈት ክምሰል ከምክም፣ ዲብ አቃሊም ምግብ ወግብለት በሐር ቀያሕ ክምሰል ትወዘዐ፣ ለወራታት ህዬ እግል ልተላሌ ክምሰልቱ ሸርሐት። ምስክነ ዐቦት ወዐቅል ለቦም አጀኒት እብ ዓመት፣ ሬፍዐቶም ህዬ እብ ፍንቲት ሰዳይት ለረክቦ እበ አርድየት እግል ትጥፋሕ፣ ምስል ሕኩመት ለትከስሶም ጀህት እባ ትገብእ መዓወነት ልትከደም ክም ሀለ ህዬ ሐበረት። ማሕበር ዲብ ክሉ ወጠን እግል 4000 ምስክነ ዐቦት ወዐቅል ለቦም አጀኒት ለረፍዐ ዓኢላት ክም ከምክም ለሸርሐት አሰይዳ ይርጋአለም፣ ምስላ እብ ትሉሉይ ዲብ አግቡይ ጽብጠት ወመርዒት አጀኒት ምስኩናም ለልትሀየብ ተእሂል ወፍገሪቱ ብዝሔ ለልትከምከም ዓኢላት ዲብ ወስክ ክምሰል መጽአ አብርሀት። እተ ማሕበር ለትከምከመ ዓኢላት እብ ጀሀተን እባ ትገብእ እግለን ሰዳይት እንዴ ትናየተያ፣ አጀኒት ረዕያ ክም ሀለያ እንዴ ሐበረያ፣ እስክላ ለኢትከምከመያ እግል ልትከምከማ ትፋኔት። ማሕበር ምስኩናም ዐቦት ወዐቅል ኤረትርያ ምን ልትአሰስ 12 ሰነት ዋደ ሀላ። ዲብ ውዛረት ዐመል ወመንገፎ እጅትማዕየት ልትራዔ ለዐለ ገዲም ሙናድል የማነ ዮሃንስ ካሕሳይ ወዲ ቀሺ፣ ማለ 4 ማዮ ዲብ 70 ሰነት ዕምሩ እብ ሕማም አስተሽሀደ። እት ወርሕ ጃንዌሪ ሰነት 1975 ዲብ ቅዋት ሸዕብያ ተሕሪር ኤረትርያ ለተሓበረ ሙናድል የማነ፣ ዲብ ግድላ እግል አምጽኦት ሕርየት እት ዴሽ ቅታል እንዴ ትየመመ፣ ሸዕቡ ወዐዱ ለከድመ ምሔርባይ ቱ። ገዲም ሙናድል የማነ ዮሃንስ በዐል ፈረዕ ወስስ ለዋልድ ቱ። ዐደት ቀብሩ ህዬ ማለ 4 ማዮ ሰዓት 4 አልዐስር ዲብ መቅበረት ሹሀዳ አስመረ ገብአት። ውዛረት ዐመል ወመንገፎ እጅትማዕየት እብ እስትሽሃድ ገዲም ሙናድል የማነ ዮሃንስ ካሕሳይ ሐዘና ዲብ ሸርሕ፣ እግል ዓኢለቱ ናይ ግድላ መልህያሙ ኤማን ወሰብር ለሀበኩም ትብል። ሓይሳም መተቅብለትና ሐቆ እላ መትዓደይት ህዬ አኽባር ካርጅ። ሩስያ ሰብ ደሓን ለፈግሮ እቡ መናግ እግል ልትከሰት ዲብ መዲነት ማሪፖል ናይ ዩክሬን ሰለስ አምዕል ለጸንሕ አብጠሮት ዘብጥ እግል ቲዴ ክም ቀረረት አተመረት። ዴሽ ሩስያ እትሊ ለትሸርሐ ወክድ ዲባ መዲነት ዐመልያት ዐስከሪ ባጥር ክምሰል ዐለ ሐበረ። ውዛረት ድፋዕ ሩስያ ለምስዳር አተላላይ ናይላ እግል ደሓን ሰብ ደሓን ትወድዮ ለጸንሐት ወራታት ክምሰል ትሻርሐት ህሌት። ማሪፖል ሐርብ ትሩድ ምና ገብእ እተን ለሀለ መዳይን ዩክሬን ክምሰልታ ተቃሪር ለሐብር። ቡሩንዲ ዲብ ሐልፈያ ሰለስ አምዕል ዲብ ሶማልያ እት መዓስከር ዴሽ ሕፍዝ ሰላም እበ ገብአ ህጁም እርሃብ ምና ትቀተለው አረይ ለ10 አንፋር ዴሻ ክምሰልቶም ሐበረት። እበ ህጁማት ወህቱ ለሰበበዩ መትባዳል ዘብጥ 25 ምን አንፋር ዴሽ ሕፍዝ ሰላም ክምሰል ትቀተለው ወ20 እርሃብይን ክምሰል ሞተው ልትሸረሕ ሀላ። ምናተ መስኡልየት ለህጁም ለረፍዐ አልሸባብ እበ ሐደስ ለትቀተለው አንፋር ዴሽ ሕፍዝ ሰላም ምና ትሸረሐ ቅያስ ወለዐል ክምሰል ተሐበረ። ለህጁም ለሰቀት ሕኩመት ሶማልያ ዲብ ዐዳ ግድላ ድድ እርሃብ ለወደ እድንያይ ጅህድ እግል ልደቀብ እትላከ። አልሸባብ ዲብ ሶማልያ ወዲ ለጸንሐ ህጁማት እትለ ወክድ እሊ እግል ለአደቀቡ ክምሰል ሀላ ምን ቅሩብ ለደለወ መተቅብለት ሸርሐው። እት ብዙሕ ክፋል ዒራቅ እባ ሱዱፍ ለሀላ ዕሳስ ወሞጅ መሻክል ዓፍየት ክምሰል ሰበባ ሀይአት ለዐድ ሐበረው። ጀው መዲነት በቅዳድ ለብእቱ 18 አቅሊም እብ ዕሳስ ግልቡብ ክም ሀላ ተቃሪር ዲብ ሸርሕ፣ እብ ሰበቡ ምስል ንዛም አስተንፈሶት እባ ልትጻበጥ ሕማማት ዝያድ 1000 ነፈር ዲብ እስብዳልያት ክም ሀለው አፍሀመው። ለሓለት ጀው ዲብ ሐልፈያ ሰኖታት ቅሩብ ዲብ ዒራቅ ምና ትረአ እሊ ለመስል ዛሂራት ለአኬት ክምሰልታ ተቃሪር ሚቴዎሮሎጂ ናይለ ዐድ ለሐብር። ሰበብ ናይ እላ ቴለል ጀው እኩይ ኢመትሳዋይ ሓለት ጀው ክምሰልቱ ሰብ መቅደረት ሚቴዎሮሎጂ ሸርሖም። ለሓለት ጀው ለተልየ አምዔላትመ እግል ተአተላሌ ክምሰል ቀድር፣ እብሊ ህዬ መሻክል እጅትማዕየት ወዓፍየት ሸዐብ እግል ልትኬለም ክምሰል ቀድር ልትሐበር። አርእስ አክባር እብ ድግማን። ውቁል ልኡክ ኤረትርያ ዲብ ግብለት ሱዳን ዝያረት ወዴ ሀላ። እት አቅሊም ጋሽ ባርካ ከደማት ዓፍየት ዐቦት ለርኤ። እብ አቅሊም ምግብ ተእሂል እዳሪ ተህየበ። ሩስያ ወዩክሬን እግል ሰብ ደሐን መናግእ ፈትሐ። ብሩንዲ አንፋር ዴሻ ዲብ ሶማል ክምሰል መክተብ ሸርሐት። እት ዒራቅ ሓለት ጀው እኪት መሻክል ዓፍየት ትሰብብ። ሓይሳም መተቅብለትና አክባር ዲብላ ታምም ሀላ፣ ምስላ ታርፍ ለሀለ በራምጃትና ነሐድገኩም።